안녕하세요. 제로진이 데이폴리의 어울리리 지지야. 버터마우서 나마띠 나다 소라가ထွက်底ပါ 비다이 나라 소라자로 나인간 나무 소라가 뜻빈 나쁘다 소라가 막강도 도마모이 소도 나오다ထွက်လာသည် 나튼 남마 날 소라가 니에 날씨 샤비 우주 또 하자로 weather ပုံစံမျိုးပေါ့နော် မိုးရွာတယ် နေပူတယ် ဆိုတဲ့ရာသီဥတု ပြီးတော့ 날짜ဆိုတာကကျတော့ ရက်စွဲတွေပါ 또 하자 date 남동생ညီလေး 다맘홍이 마운리 남자ယောက်ျားလေး ယောက်ျားလေး mainကလေး ရှိရလေ အဲ့ဒီက 남자 여자 ပြီးတော့ 남편 캠본 ယောက်ျားကို ပြောချင်တာပေါ့နော် ပြီးတော့ ဒီ12လုံး ပြီးသွားရင် အနောက်က ခါလေး ထပ်ကြည့်ကြည့်ပါမယ် ပထမတစ်ခုကကြတော့ 73ပေါ့နော် 73က နတ်ဆိုတာက နေဘက် ညဘက်ရှိတယ် အဲ့ဒီက နေဘက် ပြီးတော့ နတ်တာဆိုတာက နိမ့်တော့ မြင့်တယ်နိမ့်တယ်ရှိရဲ့ အဲ့ဒီက နိမ့်တာပါ ပြီးတော့ နေဆိုတာက ငါးရက် 내년 남일 내리다 또 쓴디တက်တယ် 쓴디 ပြီးတော့ 내일 만나편 너니 너무 아야 넓다ဆိုတာက 제도 넣다ဆိုတာက 테디 년ဆိုတာက 쿤니띠바 ပြီးတော့ 노래ဆိုတာ 뜻နောက်ထပ် 25ကနေပြီးတော့ 30ထိတက်ကြည့်မယ် 25က 노래방ဆိုတာက ဒီတချင်းဆိုတဲ့အခန်း ကာရာအိုကေခန်းတွေပေါ့နော် ပြီးတော့ 놀다ဆိုတာက စောက်ကစားသည် တချို့နေရာတွေမှာ ပျော်ပါသည် ဆိုပြီးတော့ ဘာသာပြန်လို့ရတဲ့ဟာတွေရှိပါတယ် ပြီးတော့ 농구ဆိုတာက basketball 높다 ခုနက 낮다သည် နိမ့်တယ် အခု 높다가 မြင့်တယ် 누구 배투레 ဆိုပြီးမေးတဲ့ question ပေါ့ ပြီးတော့ 누나ဆိုတာ အမ ယောက်ျားလေးတွေကပဲခေါ်လို့ရပါတယ် အဲ့ဆိုရင် ဒီလုံး 30 ကြက်ပါ ကြက်ပြီးသွားရင် အနောက်က 연습ဖြည့်အောင် ထုံးစံတိုင်းပဲ နံပါတ် 1က 그림에 알맞은 단어를 연결하세요 ပုံမှာမှန်ကန်တဲ့စကားလုံးတွေကို ချိတ်ဆက်ပေးပါ အဲ့တော့ ပထမတစ်ခုက တချင်းတွေဆိုနေကြတာဆို ဘာနဲ့ချိန်မလဲ 노래방 ဒုတိယတစ်ခုကကြတော့ အဝတ်လျှော်နေရဆိုတော့ 빨래방 ပြီးရင် နံပါတ် 2က 그림을 보고 본거지 빈칸 이 박스လေးထဲမှာပေါ့နော် 알맞은 만간의 글자အခရာလေးတွေကို 또 쓰세요 ရှိပြီးပါ အဲ့တော့ ပထမတစ်ခု နိုင်ငံတွေကို ပြထားတာ နာပြီးထားတော့ ဘာထည့်မလဲ နာ ဆိုပြီးဖြစ်သွားမယ်နော်
ပြီးတော့နောက်တစ်ခုကကျတော့အပင်လေးတွေတစ်ပင်လေးတွေအဲ့တော့နာမူပြီးတော့10ရက်နေ့ဆိုတော့10ရက်နေ့ဒီဒိတ်ရက်ဆွဲဖြစ်တဲ့အတွက်ဒီပါထည့်မလဲ날 자ပြီးတော့အနောက်ကကျတော့သူကပူတယ်အေးတယ်နှိမ့်နေကြတယ်ဆိုမိုးရွာတယ်ဆိုပြီးပြောထားတာအဲ့တော့ဒီကောင်ဒီ날 시ပြီးနံပါတ်3နံပါတ်3ကကျတော့그림을 보고 본거지 알맞은 단어에 누가 ဒီအမှန်စစ်လေးတွေ right sign လေးပေါ့နော်하세요လုပ်ပြပါအဲ့တော့ကောင်မလေးကိုသူက point ထားတယ်အဲ့တော့ဒါဒီ저 여자 유임လား남자 유임လား여자တစ်ကလုပ်ပဲပြီးတော့ကျတို့ဒီကြည့်လိုက်တဲ့အခါမှာနတ်တာနေနေရလားလုတ်တာမြင့်နေရလားအနောက်ကဟာထက်မြင့်နေရနော်အဲ့တော့လုတ်တာပြီးတော့ကောင်လေးရဲ့အမဖြစ်တဲ့အတွက်လူနာပြီးတော့နံပါတ်4 그림과 관계 있는 문장을 연결하세요. ပုံနဲ့ချိတ်ဆက်မှုရှိနေတဲ့ဆက်ဆက်မှုရှိနေတဲ့ဝါကြတွေကိုချိတ်ဆက်ပေးပါဗောနော်ပုံနဲ့ဆက်နွယ်မှုရှိနေတဲ့ဝါကြတွေချိတ်ပေးတဲ့အဲ့တော့ပထမတစ်ပုံဆိုရင်နေတာနေတဲ့ဟာမျိုးကြီးဒီတစ်ကုံဆိုရင်အပင်နေနောက်တစ်ခုဆိုရင်မိုးရွာနေတာအဲ့တော့ 오늘 ဒီနေ့계속ဆက်တိုက်비가 내립니다. 모리야 짜스네. 모리 쓰네. 그럼 모리 짜스네ဆိုတာဘာဖြစ်တာလဲမိုးရွာနော်မိုးရွာဖြစ်တဲ့အတွက်ကျတို့3번နံပါတ်3နဲ့တွဲမယ်오늘은ဒီနေ့တော့ 날씨가 좋습니다. 야들도ကောင်းပါတယ်အဲ့တော့ 야들도ကောင်းနေတဲ့တင်နဲ့တွဲမယ် 1번 나무가 많습니다. 나무가 많습니다. ဆိုတော့တစ်ပင်တွေဘာဖြစ်တာလဲများတာပါအဲ့တော့ 2번နဲ့တွဲပါမယ်နောက်ထပ်နံပါတ်5 그림을 보고 또ပုံကြည့်လိုက်တဲ့빈 대화를 완성하세요. ဒီအောက်ကစကားပြောလေးတွေကိုဖြည့်ပေး 산이 낮아요. 산이 낮아요 ဆိုတော့ဘာလုပ်တာလဲဘာဖြစ်တာလဲပေါ့နော်တောင်ကနေလားအဲ့ပုံလေးကိုကြည့်လိုက်တောင်ကနေနေလားမနေဘူးနော်သူကလည်းအာညောနဲ့ပြီးထားတယ်အဲ့တော့အာညော 산이 ဘာဖြစ်တော့လဲ높아요. ပြီးတော့ 지금 뭐 해요 တဲ့အခုဘာလုပ်နေလဲတဲ့သူဘာကစားနေရလဲ바스켓볼ကစားနေရအဲ့တော့ basketball ဒီ농구ကစားတာကိုချက်ဘာသာနဲ့တွေ့လေဟာတာနဲ့တွေ့တယ်အဲ့တော့농구를 해요 ပြီးတော့ 지금 뭐 해요 တဲ့အခုဘာလုပ်နေရလဲတဲ့ကောင်မလေးတချင်းဘာလုပ်နေရလဲဆိုနေရအဲ့တော့ချင်းဆိုတာကိုချက်ပြောလို့ရတာ buff နှစ်ခုနဲ့ရှိပါတယ်ပထမတစ်ခုကဟာတာနဲ့ 그런 노래를 해요 아니면 부르다နဲ့လည်းပြောလို့ရတယ် 그런 노래를 르다라ဖြစ်တဲ့အတွက်불러요 이따이신 남말리 남말리야 자 운동장이 좁아요 디 아가사 꼬인가 찐라 아니요 히 제 운동장이 아가사 꼬인디 밥혀다매 넓어요 제발 라소이 연습 올레 비비 육지야 빈칸 안에 콜라의 테레마 알맞은 단어를 골라 만간에서 갈롱리오 유이 5 표시하세요. 5 메달리 높이바. 방학이 끝나는 짱빼에 비도하래 에린하. 안 왔으면 좋겠어요. ไม่ရောက်လာရင်ကောင်းမယ်အဲ့တော့နှစ်ကမရောက်လာမှာလားနေ့မရောက်လာမှာလားနေ့မရောက်မှာเนาะအဲ့တော့날이 안 왔으면 좋겠어요. 이거 다 니. 니가 저러 니의. 내가 저러 나의. အဲ့တော့ငါပေါ့နော်ငါ 만든 음식이에요. ပြုတ်လုပ်ထားတဲ့စားတော့အဲ့တော့ကျတော့နဲနောက်မှာခါထဲလိုက်ရင်နဲကဆိုငါခါလို့ဖြစ်သွားမယ်ငါရေကမဟုတ်တော့ဘူးเนาะအကယ်၍နောက်မှာနောင်းလိုက်တယ်ဆိုမှကျတော့ငါရေဖြစ်မှာအဲ့လိုမဟုတ်ပဲနဲ့ဤခါလိုက်တယ်ဆိုရင်တော့ငါဆိုတဲ့အဓိပ္ပာယ်ပဲရမှာပေါ့နော်အဲ့တော့နေကငါခ 만든 ပြုတ်လုပ်ထားတဲ့ 음식이에요 စားတော့ပါ한번 먹어보세요 တစ်ခေါက်လောက်စားကြည့်커피에 커피에 막 우유를 넣어놓고 넣어서 태라임라 아니면 놓아서 땡라임라 먹으면 사면서인 더 맛있어요. 뽀야 다시에. 그래서 발로 비어 사하에서 딱 되고는 발로 비 따위래. 넣어서 먹으면 태비어 따위. 어제 맨이런가 을을 만났어요. 고되게래. 에러
뭐로 거에 바고 되게래 누구로 거에 배도 되게래 배하스비래 누구를 만났어요. 이다이 이름은 여름은요 미안해요. 여름은 리아디디의 밤보다 야바타 에라지가 더 길어요 보시에 배아 보시래 야바타서로 낮이 더 길어요. 낙로 거에 니바가 보이러 시바이 에라소예 낙차 관네 빈칸 안에 둘레꼴레의 테레마 알맞은 단어를 만간의 색깔론이고 보기에서 고르세요. 우부마리아니 쉬비바. 오늘에서 오셨어요. 가니라 케라레레. 에러 오늘 나라바 베나이까. 오늘은 디니로 에라지가 나빠서 마가마부레. 러 등산은 못해요. 또 땅달로미아로. 그럼 밤마가노래. 날씨 샤디우두바. 어제, 맨니, 언제, 배체인 시험을 보는지 사무에 필요해서라 알아지네 시간 아체 알려주세요. 배배하고 이봐래. 여러분 반에 시간 내서로 날짜 예소에 너 date and time을 또 어디잖아 봐. 이다이 오늘은 디니로 바쁘니까 알려줘다자 만나요. 뒤에 배니 뒤에 내일 만나요. 만나편 뒤에နောက်ထပ်တစ်ခု빈칸 안에 꼴레의 테레마 공통적으로 둔이소 안에 들어갈 원도함의 단어를 색깔론고 고르세요. 예체비봐. 시간이 아체이 같이 식사를 해요. 식사해요. 또 아체이 뚜두 삼회. 저는 찐너가 화가 더다리 에라지 필때 잠은 못 자요. 이따 못 뼈우래. 에러제로 하다 나다 나오다 내리다 봐야습니다. 나다 봐. 시간이 나다서 아침 탈라에서 제일 말해서 아침이야. 화가 나다로 도다쳐대거나. B. 저는 정말 밖에 에비마 기분이 좋아요. 또 시간 사자리 가운데 식지니에요. B. 책을 읽다가 사업해야가 모르는 단어가 마디에서 걸로니 에라지 필때 B. 사정을 찾아요. 사정을 찾아요. 사정으로 거의 에비데오 샤바에 에러 색깔론이 봐 필래 나오다ထွက်来 비어 저는 밖에 나오다အပြင်ကို ထွက်လာ 에러အပြင်ကို ထွက်လာပြီဆိုတာ ਨੇ ပြောတယ် နောက်ပြီးမသိတဲ့စကားလုံးတွေ ထွက်လာရင်သူကဘာလုပ်လဲ အပြင်ကို ရှာတယ် နော် 그럼နံပါတ် 9번 빈칸 안에 꼴레의 테레마 알맞은 단어를 고르세요. 만간의 색깔론이고 쉬비바. 지금은 아쿠 시간이 없어요. 아침 쉬바부 전화할게요. 퐁살라메. 여러분 퐁살말에 나중에 전화할게요. 나우자마 퐁살라이바메. 나우마베 퐁살라이베고노. 나우자에서 홀로미 아침 나우자라고 표현하고. B. 주말에 빼야마 친구하고 땡해진에 같이 에두두 대학로에서 대학로로 거의 란리시에 딱도 란리시에 뭐노? 에이 란마에 또아 발음말래. 놀랐어요. 두루리 서그삼에 뼈밤에 뭐노? 뼈박해봐요. 놀랐어요. 그래서 빼야마 땡해진에 두두 대학로로 거의 란마 두리 뼈박해자봐요. 오늘 디니 하루 종일 땡딜로로 알바이트를 해서 제 말로 이렇게 말해. 나자 피곤해요. 빈만이에 별로 빈만해. 너무 피곤해요. 예, 빈만 말해. 그런 10번. 다음 밑줄친 아빠 안달라인 따타의 단어와 색깔론이네 반대되는 센젠바 편일의 의미의 단어를 어디베시의 색깔론이고 고르세요. 위체비바. 또한 반대로 거래. 산집하고 별하노? 그럼 오늘 정말 기분이 좋아요. 디니테케 고베 색디 찔레니에 뼈니에 좋다의 산집바디 나쁘다. 이 건물을 디사우디 낮아서 내 낮아 엘리베이터가 없어요. 달리가 마시오. 엘리베이터로 거래 달리가 마시오. 내니로 내 나의 산집바디 높다. 미나봐. 뼈 우리 집은 나루의 A 방은 좁지만အခန်းက 찐비매 깨끗해서 단신하자 살기 좋아요. 리아라 가운데 리로 다른 가운데 뭐노? 그런 좁다의 산진바 넓다 제야. 조금 전에 쿠나리론가 한 남자가 거리 디아가 집으로 인도 돌아갔어요. 그냥 들어갔어요. 웬도하게
미안해요. 들어가서요. 윈도아. 윈도아에서 샌드백 나오다ထွက်လာပါ 다소이 딘리အတွက် 리슨 관리를 비도와비. 저는 나니 자마 D5 네 내리자바미. 안녕 여러분 수고했어요.